အနန္တငါးပါးကိုရှ िख ခိုးပါဤဖုရားအနန္တငါးပါးရှ िख ခိုးပြီးတဲ့နောက်ငုံမိသေးတိုင်တက်နိုင်ချားရောက်ပါတယ်တော့ပြိဿကြီးငုံမိသေးတိုင်တက်နိုင်ဖြာရောက်ပါတယ်တို့ဟိခံကြသွားပြီမနေ့ကတုန်းကဘုန်းကြီးဟောလာခဲ့တဲ့မိတွေးတော်ဂေါရမီရဲ့အလောင်းသည်ဘရုံမထူတာမျက်စွာဘုရားလက်ထက်ဟန်တဝရီမြို့ကြီးမှာအမျိုးကောင်းသမီးလေးဖြစ်လို့ရတ္တဉ္စအရာမှာဣဒရက်ရတဲ့ဘိက္ခုနီမတပါညင့်အပိုင်းအခြားကိုညင့်အတိုင်းအရှိကိုသိနိုင်တဲ့နေရာမှာအမျက်ဆုံးပဲလို့ယာရုပေးခြင်းခံရတဲ့ယဟန်မိမကိုအားကြလို့ဆူတောင်းပြီးလာခဲ့တာရေခတ်တဲ့ကျွန်းမှာအကြီးဆုံးတစ်ခါဖြစ်ခဲ့ပြောပြီးခဲ့ပြီမနေ့ကနောက်တစ်ခါရက်ကန်းတယ်ကြီးရဲ့သမီးဖြစ်ခဲ့ပြောပြီးပြီမနေ့ကအဲ့ဒီရက်ကန်းတဲ့ဘဝမှာနေ၍ဘရုံမဒေဝီဖွမ်းမြောက်တဲ့သား900ဖြစ်သောပိစိကဗုဒ္ဓအရှင်မြတ်900ကိုတရားနာပိသဆွမ်းကပ်ပြီးတဲ့နောက်ရက်ကန်းတဲ့ဘဝမှာသုတေသောခါနတ်ပြည်သို့တက်လှမ်းသွားပါれဆိုတာကြုံဟောပြီးခဲ့ပြီအဲ့ဒီကနေပြီးတော့လူပြည်နတ်ပြည်ကျင်လီခံစားပြီးတော့လာလိုက်တာကျွတ်တုဂေါရမမြတ်စွာဘုရားလက်ထက်တော်အခါမှာဖခင်အလောင်းတော်တိတ်တထမမွေးဖွားခြင်းတိတ်တထမမွေးဖွားခြင်းမှာကျွတ်တို့မေမာယာရဲ့ညီမဗဇာပတိခောရမီလို့အဲ့ဒီဘဝပြည့်စုံမဘဝနောက်ဆုံးဘဝကြီးကိုသူရောက်လာခဲ့ပါဒီလိုပြည့်စုံမဘဝကိုရောက်လာခဲ့တဲ့အချိန်ခါမှာဖယားအလုံးတော်သိတတ်ထသည်တုတ်တော်ရဏရဲ့မိဖယခေါင်ကြီးမဲမာရရဲ့ဝမ်းမှာတန်တေကိမ့်လို့ကိုလလွယ်ဆယ်လဖွားအင်ဂျင်စုံတော်ပြမှာလေဟောကျင်တာကတော့ဗုဒ္ဓဝင်နဲ့ကျုပ်အတွန်ဟောကျင်စိတ်ပေါက်နေပါတယ်။နောက်အလျင်းသိရင်ကျုပ်ဗုဒ္ဓဝင်ကိုခေါ်သွားပါမယ်လို့မနေ့ကလည်းပြောခဲ့ပါတယ်။ဒီကနေ့တော့အဲ့ဒါခတ်ဖုံးဖုံးထားခဲ့ကြအောင်လို့မေမာယာသည်တရားနာပိဿကြီးသာတော်သိတ္တထဖရာအလောင်းကိုဖွားမြောက်တဲ့နေ့မှာပင်လျင်ဖွားပြီးပြီးခြင်းပဲတရားနာပိဿနတ်ရွာစံလို့ကံတော်ပူပါတယ်ဗျာတောင်းလျှောက်နော်ဘယ်နှစ်ရက်မှနေတာမဟုတ်ဘူးနော်ဖရာအလောင်းတော်ကိန်းဝတ်ပြီးသားဝန်းတော်မှလည်းပဲဘယ်တတဝါမှတန်တီတီကိန်းဝတ်လို့မရဘူးတဲ့ဘယ်ရောက်ကြမှလဲဖရာအလောင်းဖွာပြီးသောမေတော်သည်အတူတကွပုံဖက်ရာအရာမဟုတ်ဘူးတဲ့ပြိဿ။အော်ပြီးတော့လည်းပဲတရားနာပြိဿနည်းနည်းလေးသတိရှိဖို့ပေါ့လေ။ဒီမေမာယာစီကျွတ်တို့ဖရာငါးစုရဲ့မေတော်ဆိုတာဟုတ်သလားလို့လဲမေးတယ်။မေးတဲ့အထက်မှာကျွတ်တို့ဇတ်သဘင်တစ်ခုမှလည်းကြားလိုက်တယ်ဖယားပရိနိဗ္ဗာန်စံတော့တာဖယားကိုတဲ့ပန်းကုန်းကြီးနဲ့ပူဇော်ခြင်းလို့ပန်းကုန်းလို့မပြီးတာနဲ့ပြီးတော့လည်းပဲတာဖယားနိဗ္ဗာန်ယူသွားတော့လဲသူ့မတော့ဖယားငါးစုမယ်တော်ဖြစ်လို့တဲ့ကက်ကုသံကောနာကုံကတ္တပဂေါရမအရိမရေယတဆူကျမ်းနေသေးလို့အဲ့ဒီအရိမရေယဖရာရဲ့မေတော်ဖြစ်ရအောင်မှာမို့လို့သူကနေရစ်ခဲ့သလိုလိုမျက်စိလဲစရာကြီးနော်ရှောက်ပြောရင်နည်းနည်းစကကြောရှည်သွားမှာစိုးလို့ဒီဖရာအလောင်းရဲ့မေတော်ဟာတရားနာပိဿဒီဖရာအလောင်းတပါးသာလေဝင်းထဲမှာဝင်းထဲမှာကိမ့်ပြီးတော့ဖွားပါတယ်ဗျာဒီတော့ဒီပင်ကရာကျွတ်တို့မေရင်ကရာတနင်္ဂရာတရနင်္ဂရာအဆက်ရှိတဲ့ဖယားကိုယ်တော်မြတ်များရဲ့မေတော်များသည်သူ့မေတော်နဲ့သူအတိအသီးဖြစ်ပါ။ဒါနဲ့လည်းဟိုတရားနာပိဿဗဟုသုတပြစ်ဆက်လင်းလို့ထည့်ပြောတာပါ။
मैं माया की तारों को फारे ने माफ लिए न युवा सालू कनो कुंगे या बेटा था प्यार अलाउन को फां पीड़े ना चटुले ओ मिलवे ना घोर मिगा चटु ना ना मैं नाली को फारे बेटा निरो मैं ना बो नहीं तो ये म्यांते ना मार फां बारे बेटा ऐडी लो फां तो ले बे तारो ले नंदा को अच्छे तो म्यां ले तो आयुए फया अलाउ नो पिता ठागु मिडवेरो घर मिडी तू कोराई नो छोटा जुए पीरो अठेंडो जी बुआने मिडवेरो जी का सांसाओ कह रहे हो ऐमलो सांसाओ लागे रो जिलोने वे टोरुबियो जावाजु तारो पिता ठा जब शेरी ने अजवेगले या पीरो लालाई जा सच्चाऊ ने इनाउंगियो ब्रह्मा दुबा दुरा मासुरे श्वेनंदों जा� पुरु तो माने लाइटे श्वेनम के अंदर तो जाऊँ मार ये तोरिया मुशी ये मिनमी ले जाऊँ ने संजागे संजाबी रो ताली याहू लापा ताली याहू लापा बीरे चिंखामा नमेजी ले बाजा जो ट्वेचिने सही ने तेज़ था प्यार अलाउडी ठीना सीज़न से तो ने संजावी सच्चाऊँ ने इनाउंबियूरे सुरो नशे कोने मार डॉट นะเสกโกเนี่ย6เนี่ยบ้องเนาะ30งาเนี่ยมาจตุพญาอะลองเนาะพญาဖြစ်ပါတယ်30งาเนี่ยพญาဖြစ်ပြီးတဲ့နောက်ကပ်ပြီးလို့ခေါ်တဲ့ရွှေမြို့တော်ကြီးဖျားကိုတော်မြတ်ပထမဆုံးအချိန်ကျွတ်လာတဲ့အခါမှာပထမဆုံးအချိန်ကျွတ်လာတဲ့အချိန်ပေါ့မြတ်စွာဘုရားထံကိုကပ်ပြီးတော့မိတွေးတော့ခေါ်ရမိသည် ยะหัมไม่มาปิ่วจินลุเอดิอฉิ่งกระเดะก็ขွင့်ต้องเด้บ่าตะจิ่งขွင့်ต้องเด้พะยากุรอเมี่ยเป่เด้ณจิ่งเป่ดาเว้ต้องจิ่งขွင့်มาเป้บุเอดิโลต้องจิ่งไต่นั่นขွင့်ต้องโลขွင့်มาเป้เว้เน่มีด้วยดอกอรมีดีเน้นล่ะแก่ยามพะยากุรอเมี่ยตีเปลี่ยนสมะหวาบ่ง้าหวาเหมี่ยวง้าหวาเหมี่ยว ပြေသာကြီးဘယ်နှဝါတော့မြို့ငါးဝါမြောက်လာတော့ခါမှာဖရာကုတော်မြတ်စီဝေတာလီတီရဲ့အနီးမှာမဟာဝုံတော်ကြီးရှိကုတာခါရလို့ဆိုတဲ့စုလစ်မွန်းချွန်တတ်တဲ့အဲ့ဒီကြောင်းမှာဖရာသရင်သုံးစင်းအဲ့ဒီဝါမှာပဲဖရာငါးဝါမြောက်မှာပဲတုတ်တော်ရဏခမဲတော်မင်းတရာကြီးသည်ထီးပြူကနဲ့ရဲ့အောက်မှာဘင်လျင် ชวยนั้นดรยะหันดาจีผิดไปปริณิพพานสังแก่ชาละโกเปยตะฮ้อสยาฤาก็ตุฎโรธนะปริณิพพานสังฆ์ฮ้อเมสวยเอ้อดาตะทุฮ้ออย่างมาหมดทุกขะพุ้งๆท้าแก่จาอุ้งสุพญากุรอเมยงาวะอะยะมาตุฎโรธนะจีชวยนั้นดรที่อยู่กันเนี่ยอ้าวมาเวเลยยะหันนะผิดไปปริณิพพานสังแก่ดีนอกเตยานาปริตะจีเอพญากุรอเมย ปฐมอฉิ่งจั่วเดกัปปิละวะปี่โลยောက်ต่อมูเซนนงกขွင့်ต้องฉิ่งต้องต่อแล้วเวพญากุรอเนี่ยขွင့်ไม่ปิ๊ดเลยอะคูง้าหวาดุตยะอฉิ่งไส้ยောက်ลาတော့ฮ้อมีด้วยดอกอรมีขွင့်ต้องจันเนี่ยอยู่ขွင့်ต้องเนี่ยอาจารย์ก็เลยดีโลตยานาปิ๊ดมีด้วยดอกอรมีเยยันหวยบ่ผิดแต่นันล้วนดูมะสิบ่ล้องฉิ่ดเลยสรงา 哎，你南端都安雅的，都罗也林南雅的，培养厂都要有一项表。一项表咯，南端都安雅的，都罗林南的路穿昂，看那看那，带多伢子来呗，闽南安雅的，一项表也嘛，多比的都路么穿多不？伢子个路穿也嘛，苗岭的路不外去，伢子个阿舅么许多比，白罗嘛。 ဒီမင်းသမီးငါးရတောင်းပန်တော့လဲပဲပြန်ပြီးလူထွက်မလာတော့မဖြစ်ဘူးဒီကိစ္စဒီတိုင်းဆိုရင်တို့သည်တာကီဝင်ခေါ်တဲ့မင်းသမီးများဖြစ်ကြပါတော့ကြောင့်နောက်တဖန်ထပ်မှန်၍တပါးသောရောက်ကြတဲ့အိမ်တောင်အသက်ပြုတ်ကိုလည်းမသိတော့ဘူးကဲဒီလိုလုပ်ကြစို့ဟေးလာကြလာကြမိတွေးတော်ဂေါရမိထံသွားလို့မိတွေးတော်အာကပ်ပြီးတော့ तमा तंबूरा म्यासो भैया को मैं मारी यहाँ पियो यां
Kuen dong bi ba. Along go kuen biu ba me su da. Wan bi do tai kuen ya zo. Eta ne mi rui do tan yao kwa. Di lo mi rui do tan yao kwa re. Che ka ma mi rui do go dong ma le yao ta kai no. Mi rui do go ra mi ga le du te ya a je. Nyeswa phaya kuro mya ji tan. Kuen dong lo ma ya ro. Di ya na bi ta ho. Jo tu sata de go kwa ba re. Sata de su da jo tu ku ki do. Samanya de lu, karoye beda lu bo. Adi sata de u kovare. Kobido a golong sani cha. Amyogaming ayane. Sani cha bido pani sune a wuku wuja. Nanamaru, dite, miming a lady, and yaji bada he. Payan le teka. Yaujam of yone he, mimari don't bring on which in the bolu payagu zusha keda no. Mimari aja di aji mo diza dojiga. Mimang a lady le bavare di tema. We are in on the le bavare. A quaji le bavare. Aja di aji bo. Edilu diana bilda ye. Payakama quen dono. Mayara sata de kovi sanu chavi. Panyu sunne a wiku ho. Payakurum ya ji. Mumpido. Duro se kepoli. Yahanguja. We be your pine sunne a winne. Yes, of here the king could on Yaji, the rin don't know we are today. With Ali, though, me do it or go, I mean, and you the mean I are Joya on me. To the say, Chapel, Jahan Sura Joame, Bob. Those are Yahama Shiva. And with Ali be net, you do got below a time piece with a bala with the Lelu Sura, Nazi net, they use an hour with. Believe that you bala with on you. Oh, ngazen at the usana sura. Usana ngazen at the cooking mine loan at 20 and chowya those at go mine at Kunapalo, Kunapo lao sura. My chowya ngazen your lao shime, what my mom? Be that you do those am a good bill with dandy in it. With Ali B. Hadiana, be that my mom Venice, Venaya Joshi. Chowya ngazen your hit. And I would go down my loo sura. Kolia minta miyazi. Miduhi do gora mine dhagwa. Minta mi ngaya rogu shui tansi mo ma tenwe. Lai po me dala uwele kayi nanwe nu mei matari le chilo. Chiba wa dwe je uyo ne maka. Chiba wa ri akong nung toro jang pao tiyan sop tia pido. Sinye de tati wengkong yo gang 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 tansi mo teja. She told me, I am a poem, so no. Me do it all, God, I mean, a minimum, I am. Matanya, eh, do ye nemadwabu? Why ye nemadwabu? Yes, so, Payatan, Dora, who turns in it, Doyam, so ye, Payakurum, that you, Malisa, I yelled it. That I'm going to turn in a madwabu, Chijimadwame. Chijin Dwame Subyang Marole, Diana Bita, Minjin Yang Jam Yaga, Jutu Nauka Nibido. Jatavo, my Yakari, a big thing, Bido, a song shouting, and she now, like Bujaya Maria. Dido Wakuni, my beauty, and Alono. Midwilla, God, I mean, I'm your dummy, Nayado, the Payatan, do Jolly Jada. Nanduin, do sort of Chivali, and move the go. Nudo Panama Pavene, Diana, Pita Chichin, Doyan, Sudole, Pita Gitashi Kanai Mamala. Oh, Nanwindu Kapi Lewoka, Tagi women, the medium of your net, Jutu Yangung Lu Lady, down here, Man Chowya Jodwanai Mamala. Chowya Jodamadwara, hey, Namane by Twetwaji, Jala. Mali, Dudu Dwaja, lahe. When the mind of Wari, the Do Mazibu. จี้เตียนาเกตาจีโหมามัยม้องฉ่องยาจอตั้วยาจอฉีวาจีตวยจีอู้ลุพะยากุรอมยาจีตะเรนตงนอมูยาဖြစ်တဲ့จ้องတော်သူအယောက်မဝင်ရဲဟုจ้องတယ်ဘယ်ဝင်ရဲပါမလဲอ๋อမိတွေ့တော့ခေါ်ရမီဒီတာဖယားကခွင့်မပြုတ်လို့ခွင့်မပြုတ်တော့လဲရီမောင်းပြီးတော့ရဟန်းမိမဝေးသွားပြီးဌိနန်တော်ကြီးမှာမရှိတော့ဘူး ชวยนันတော်ကြီးส่งควาลุเบิกขุนีมาเวตวาบิโลต้ายปี่ตะบีโลอုတ်ๆจั่วๆเนี่ยจ่อๆจ้าๆขึ้นในเดจาเร
เมื่อสวาพยากรมยักษ์ก็งาพยาคุ้มไม่ไปเนี่ยมีเรื่องวุ่นเดือดโศบีรอไปคุณนี่ตาหน้ารอยีเนี่ยคุ้มไม่อยู่เลยลูกศิษย์เพี้ยเสียใจเนี่ยจูมาบ่นาแต่เสียใจอย่างนี้บ้าละคิดบาปเลยนี่มาโรให้ตมิโรลาจ้าฮันนี่เจ้าบอกกันเนี่ยบีรอ เมื่อสวาพยากรมยักษ์ที่ทำอะไรเจอได้วันปีเราไม่เช่าท่านยักษ์เพี้ยที่กันเนี่ยปีเราจริงจริงอาเพียงเปลี่ยวไม่สุยันจุดดูผู้พยากรสันดาปยาจาราปุยะเมื่อยิ่งเพียงยิ่งจ้าปีเราโง่หนึ่งจ้าเอ็ดีโลโง่หนึ่งเรียกชิงคำมาเอ็นนิโยอันนันดาทวนมีด้วยหรอกว่าตัวใดอะลูกโอ้มีด้วยหรอกจี โอ้เจริญเนี่ยว่าล่ะจีซ่าข้างหน้ากูจีอะไรเป็นมามาบิดเนี่ยเฮ้ชีบวันเลยตัวดีช่วยลูกมีด้วยหรอพี่บ้านลูกชิลล่าร้าโร่กับปีละกอลี่ยามีนิวเรดดุขะจะคู่จูโลดีกว่าทวีลาจาราเทมาเย่มาพบปะวุชิตาอันนั้นน่ะที่ลูกมาพบกู มีด้วยรอดีตาพยากรเวลาลีปัชมาจึงยกเสียงอะไรกูกะไปคุณีมาวุ่นลุกคุณต้องอะไรต้องจริงใจไหนแต่เนี่ยคุณมาไปเก็บบุคุณมาไปรอตาพยากรยิ้มมั่งบีสัตตาเดือกขอยสามีอาชายตาพยากรยิ้มมั่งบีลงอะไรตึงเอาเวลาเลยจะจังตาเราพยากรไม่เสียวเย่บุคิดตาอันนั้นนะ เจ้าเจ้าอาจจะไปคุณีมาวุ่นเชิงลงพยายามคุณมาไปแล้วเนี่ยหรือเจ้ามองการเนี่ยไปหรอไม่รู้ช่างงูเนี่ยจะอยากพาเรื่องลุล่ายเอาทางไรตัวนี้รู้อันนั้นดำเนี่ยสอบพยาธิการไม่รู้ตอนนี้เนี่ยยังคุณต้องไปมาสู่วิพยาธิการเนี่ยสอบพยาธิไม่รู้ตอนก่อนจะมีดีอะคู่เจ้าบอกว่ามาเยี่ยมนี่เจ้ามาพยาเฮ้คิดตาอันนั้นว่าเจ้าเนี่ยเยี่ยม พ่อเราบอกพี่ไม่ยืดพยัญชนะลูกไปคุณีมาดูเจน่าน้องพี่ก็คุ้มไปลูกแต่ที่เว้ยอันนี้ต้องมีงานเนี่ยสัตว์ใจวุ่นสันนิษฐานใครลูกพายส่วนเลยเอาวิธีเนี่ยเจ้าบอกมาอยากไปรู้อารมณ์มีนี่ปอกปอกจ้าลูกงูนี่จะว่าพี่ถ้าจะคุ้มไปรู้มุบามีอาจารย์นี่รู้เลยเอาท่ายาจะว่าพี่ลูก พยายามเลี้ยวทางไล่ตัวนี่เราอันนั้นนะไปคุณีตาดันนาหูชิดนะมันนึกได้เลยไม่มาเรียกหันผิวดาหูชิดนะมันนึกได้เลยพยายามไปรอมูราไปเพียงแต่เจ้คุณต้องไม่อยากหูนักเจ้ไม่อยากหูต้องจริงใจนะนี่เราอันนั้นนะคุณต้องนอนเลยคุณมาไปรอนี่เราอันนั้นนะก็ผิดดาหูที่ใจเนาะ แต่เมื่อแต่มีอาเพียงพยากรณ์ยาจีก็เลี้ยวทามาไปลูกเนี่ยสอบพยาพยาจะวิโรจีก็เลี้ยวทามาจีว่าพยาไม่มาเรียกเตียงเอาไว้ปีเดียวยังหันดูเวพยาอสมมาตาดานารอจีก็จริงจังจูกูอาทุกจังเลยสุยเพียงไม่พูดแต่ยามยาอย่างไหนมาละไม่อย่างไหนมูลาพยาลูกเขาหนีเราอันนันดาลเช่าอยู่ ชิดาเรไม่มาเรียกหันอยู่ปีรองงาพยาตาดานารมาจิตจันจูกูอัตุจามะสุยเพ็งมัตยาพูดยาวยาวีในปันดูยาวในยาเรพิตาบาลาบพยาเรในปันดูยาวในยาเย่พยากรรมยาจีอปมาเจรุยมตัมยาเรมีด้วยรอดีโมคุ้มอยู่กันบาลีพยาพยากรรมยาอี เมื่อเราพยายามในวัดสามปีเรียนน้าวในยันต้องยันเหล่ากษัตริย์นู้ชูยีแต่จุดปีเดียวนาเกเรมีด้วยรอจีบอกพี่ดีรู้นู้ชูได้จุดมวยลาเรมีเงินจีดูรู้เอามาดันจีรู้อคุเลเวช่วยแล้วน้อยจีรู้พยายามทำอะไรเอาละชีวว่างมาเลยตัวจีอุยงเนี่ยมั้งก็ตัวจีอุดารีเป่ากวนปีเดียวตัวรีต้องช่วยนี่บอกพี่เสียงจะดูขยันนี่จะว่าเนี่ย โลกชิบายเวจีรุจีมาซาเรมีด้วยรอจีโกเนี่ยสอบพยาไปคุณีมาเวียงคุณจูดอมูเดมาดี
ခွန်ပြုတော်မူပါဗျာလို့ညီတော်အနန္ဒဇုတ်ကရှောက်တော်ဟဲ့ဖြစ်သားအနန္ဒငါဖျားသည်ကရုတံရှိပါးကိုလိုက်နာမယ်ဆိုရင်ဖြင့်မိတွေးတော်ကြီးတောင်းတဲ့ဘိက္ခုနီမဝိယအခွင့်ငါဖျားပေးသနာတော်မူမယ်ကရုတံရှိပါးနည်းနည်းလေးပြောကြအောင်စုကိုင်ပရိသတ်ကြီးနောက်ကလိုက်ဆိုသားမှာတဘောနဲ့ပေါက်သွားအောင်ပေါ့ ဝါတရာရပြီးတော့ယဟန်မိမ့်မာသည်တိန်ငှထွက်ခါစားယဟန်အသိကလေးကိုရှစ်ခိုးရမည်နံပါတ်1နော်လက်ချိုးထားဝါတရာဆိုတာတရားနာပိသသီလောက်ပါအနှစ်တရာပေါ့အနှစ်တရာပေါ့တဝါကိုတစ်နှစ်ဖဲကို ဒါကြောင့်ဝါတရာရည်တဲ့ဘိက္ခုနေယဟန်မိမ့်မာသည်ယနေ့တိန်ကထွက်ခါစဖြစ်တဲ့ယဟန်ယောက်ျားအတိတ်ကလေးကိုအသက်ထက်ဆုံးရှစ်ခိုးပြီးတော့ကျင့်နိုင်မယ်ဆိုရင်အဲ့ဒီတပါးကိုလည်းပဲကျင့်ရမယ်တဲ့တခုပြီးသွားပြီပေါ့ကဲနောက်တစ်ခုဆိုလိုက်စမ်းပါယဟန်မိမ့်မာသည်ယဟန်ယောက်ျားများနဲ့မနီးသောကြောင့်မှာ ဝါမကတ်ရဘယ်နှခုရှိသွားတော့မြို့မှန်လဲမှတ်သွားနော်အဲ့ဒီယဟန်မိမ့်မာများဟာတဲ့ယဟန်ယောက်ျားများနဲ့တိတ်ဝေးတဲ့နေရာမှာဝါမကတ်ရဘူးဝါမဆိုရဘူးတဲ့နံပါတ်2ပေါ့ကဲနောက်တစ်ခုဆိုလိုက်ယဟန်မိမ့်မာသည်လဝဲတကြိမ်ယဟန်တန်ခါမှဥပုပ်မေးခြင်း အဆုံးအမခံရကဲ့ရောက်ခြင်း၎င်းနှစ်ပါးကိုအသက်ထင်ဆုံးကြင့်ရမည်ဘယ်နှခုပြီးသွားပါလဲယဟန်မိမ့်မာများဟာလကွဲတကြိမ်လကွဲတကြိမ်ယဟန်တန်ခါများမှာဥပုပ်မေးခြင်းအမှုဆုံးမခံရအမှုကိုကဲ့ရောက်ပြီးတော့အဲ့ဒီနှစ်ပါးပြုတ်ရမယ်လို့နံပါတ်3ပြီးသွားတော့ကဲ့နံပါတ်4လိုက်ဆိုလိုက် ဝါကျွတ်ပြီးတော့ယဟန်မိမ့်မာသည်မြင်ခြင်းကြားခြင်းယွန်းရှာခြင်းသုံးခုဖြင့်ဖိတ်ကြား၍ပဝါရဏပြုရမည်ဘယ်နှခုပြီးသွားတော့လက်ချိုးထားနော်ဝါကျွတ်သွားတယ်ဆိုရင်ယဟန်မိမ့်မာများဟာတဲ့မြင်ခြင်းကြားခြင်းယွန်းရှာခြင်းဆိုတဲ့အဲ့ဒီသုံးပါးဖြင့် ဖိတ်ကြားပြီးတဲ့အချိန်ခါမှာပဝါရဏပြုရမယ်ပဝါရဏဆိုတာကျတော့ဟိုမြင်တဲ့အပြစ်ကြားတဲ့အပြစ်ဆက်ဆုပ်ယွန်းရှာဝဲရအပြစ်အဲ့ဒီအပြစ်တွေကိုတွေ့ကြုံလာတာကိုအချင်းချင်းဖိတ်ကြားပြီးတော့တပါးနဲ့တပါးအဲ့ဒီလိုပြုရမယ်လို့ဘုရားကိုယ်တော်ညကတရားနာပိဋကတ်တို့နံပါတ်၄အနေနဲ့ဂရုတံ၄ပါးရှိသွားပါပြီဗျာဘယ်နှပါးရှိသွားတော့နောက်တစ်ခါဆိုလိုက် တန်ခါဒိဋ္ဌိယောက်သောယဟန်မိမ့်မာသည်ယဟန်ယောက်ျားယဟန်မိမ့်မာနှစ်ဖက်တန်ခါနှင့်15ရက်တပတ်ခါကြာအောင်မာနကျင့်ရမည်ဘယ်နှခုပြီးသွားပါလဲ တန်ခါဒိဋ္ဌိသင်လို့ရှိရင်တဲ့ယဟန်ယောက်ျားယဟန်မိမ့်မာနှစ်ဖက်တန်ခါနဲ့15ရက်တပတ်ခါတိုင်အောင်မာနကျင့်ရမယ်တဲ့ဘယ်နှခုပြီးလဲနောက်တစ်ခုဆိုလိုက်ယဟန်မိမ့်မာသည်မိမိခံသို့နှစ်နှစ်တိုင်တိုင်တိတ်ခါမကြိုးမပေါက်အောင်စောင့်ထင်းလာသောတိတ်ခမအားယဟန်ယောက်ျား ယဟန်မိမ့်မာနှစ်ဖက်တန်ခါ၌ယဟန်မိမ့်မာပြုတ်ပေးရန်ကြောင့်ကြဆက်၍ရှာဖွေရမည်ဘယ်နှခုရှိသွားလဲနောက်တစ်ခါဆိုလိုက်ယဟန်မိမ့်မာသည်ယဟန်ယောက်ျားကိုမဆဲရမရေရွတ်ရမကြိမ်ဆဲရ လွယ်တော့လွယ်ဘူးเนาะယဟန်မိမ့်မာပြုတ်ကိုသိတ်လွယ်တာမဟုတ်ဘူးဘုရားကိုယ်တော်မြတ်ကအဲ့ဒါတွေအကုန်လုံးမြတ်စွာဘုရားကအင်းဒီဂရုတံ၈ပါးကိုတဲ့လိုက်နာမှ
ရဟန်းမိတ်မပြုတ်ခွင့်ပေးမယ်တဲ့ခုနှစ်ခုရှိသွားပြီနော်ဘယ်နှခုရှိသွားတော့မျိုးအနောက်တစ်ခါဆိုလိုက်ရဟန်းမိတ်မကယဟန်ယောက်ျားရဲ့အပေါ်မှာမဆုံးမလားမှန်တယ်နော်ဘိက္ခုနီခေါ်တဲ့ယဟန်မိတ်မကယဟန်ယောက်ျားကိုသွားပြီးတော့မဆုံးမရဘူးတဲ့ဩဇာမပေးရဘူးတဲ့လူလိုပြောရင်နောက်တစ်ခါဆိုလိုက်ယဟန်ယောက်ျားကယဟန်မိတ်မရဲ့အပေါ်မှာကဆုံးမဩဝါဒပေးရမည်အဲ့ဒါနံပါတ်၈နော်ပြေသာကြီးနံပါတ်ဘယ်လောက်တော့အဲ့ဒီရှိပါသောဂရုတံတရားကိုချစ်တာမိတွေးတော်ဂေါတမီအသက်ထက်ဆုံးလိုက်နာနိုင်မယ်ဆိုပါကဘိက္ခုနီမယဟန်မိမပြုရငါဖရာခွင့်ပေးသည်လို့မိတ်လိုက်တော့ညီတော်အနန္တဝမ်းမြောက်ဝမ်းသာနဲ့မိတွေးတော်ကြီးထံထွက်လာမိတွေးတော်ကြီးဖရာမိတွေးတော်ကြီးဖရာဟဲ့တတော်ချစ်မြတ်အနန္တဖျက်ကုရုံမြတ်ကြီးဘယ်လိုအမိတ်ရှိလိုက်သလဲဖျက်ကုရုံမြတ်ကြီးအမိတ်ရှိလိုက်တာကဂရုတန်၈ပါးကိုလိုက်နာလို့ရှိရင်ဘိက္ခုနီသာသနာယဟန်မိမဝိရံခွင့်ပြုပါတဲ့မိတွေးတော်ကြီးပေးတာတာမန်နဲ့ခွင့်မပေးဘူးနော်လွယ်လွယ်လေးနဲ့ခွင့်ပေးလိုက်ရင်လွယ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 ်လေးဖြစ်သွားမှာစိုးလို့သဘောပေါက်လောက်ပါတယ်ဒါလောက်ပြောရင်မိမဆိုတာယောက်ျားနဲ့မတူဘူးတွေ့ရလားပြုတ်အဲဘာလို့မတူတော့မတူလို့မတူတာဘောမတူဘူးခင်ဗျားတို့သိပဲမိမဟာယောက်ျားတဲ့မာနကြီးတယ်တဲ့နားထောင်တော့နားထောင်တော့မာနကြီးတယ်ဗျတူတဲ့နေရာပတဲ့နေရာပြိုင်တဲ့နေရာဆိုင်တဲ့နေရာမိမဟာယောက်ျားထက်ဆိုးတယ်ဗျမရိယာပဲပြောပါလေရန်ကုန်မြို့ကမိမတွေဒါလောက်ဟုတ်မယ်မဟုတ်ပါဘူးပြောပါသေးတယ်ကြုံမျက်ဆောင်ထိုးပါလဲစိုးရစေတော်တော်ကြတုတ်လာလိမ့်မယ်တဲ့ဗျဖခင်ကိုတော်မြတ်ကပထမဆုံးပေးတဲ့ဂရုဒဏ်နဲ့ကြည်လေဝါတရားရတဲ့ယဟန်မိမကြီးဒီတိမ်ငှထွက်ခါစားဖြစ်တဲ့ယဟန်ယောက်ျားအစ်စ်ကလေးကိုရှစ်ခွေးရမယ်ဆိုတော့ပြီးရောပေါ့မန်ကိုချိုးပြလိုက်တော်ကြတိမ်ငှဝင်လာတော့တုတ်လာမှာကိုဗျဘယ်လိုတုတ်လာမလဲအိုးသူတို့လည်းကတုံးတို့လည်းကတုံးမအေးလောက်လာမှာသူတို့ကဘယ်သူတို့လည်းဒီတင်ကတို့လည်းဒီတင်ကသူတို့လည်းဒီသပိတ်တို့လည်းဒီသပိတ်မဲတော်ကြသူတို့လည်းဒီဝီနီတို့လည်းဒီဝီနီလောက်လာမှာဆိုလို့ဖခင်ကိုယ်တော်မြတ်ကဝီနီတောင်မှအတူတူမပြင်းကြဘူးကျွတ်တို့ယဟန်ယောက်ျားတွေမှာပါရာဇိက၄ပါးရှိမိမယဟန်တွေကြတော့ပါရာဇိကဖခင်ကိုယ်တော်မြတ်က၈ပါးတောင်ထားတယ်ဗျာတို့လာမှာဆိုလို့ပြိုင်းလာမှာဆိုလို့ဒါကြောင့်တရားနာပရိသတ်ရေမတုသင့်မပြိုင်နဲ့အရာကိုမိတွေးတော်ကြီးမတုနိုင်အောင်မပြိုင်နိုင်အောင်ဆိုပြီးတော့မန်ကိုချိုးပြီးတော့ဘိက္ခုနီသာသနာကြီးကိုပေးလိုက်ပါလေညာပြေသာကြီးဘိက္ခုနီသာသနာခွင့်ပြုလိုက်ပါလားခွင့်ပြုဆိုအဲ့ဒီမိတွေးတော်ကြီးကိုညီတော်အာနန္ဒာကသွားပြီးအဲ့ဒါလို့အကြောင်းကြားလိုက်တော့ချစ်သားအရှင်ဖရာအာနန္ဒာပြည့်ဖရာတပည့်တော်မသည်အသက်ထက်ဆုံးတားဖရာကပေးတဲ့ဂရုတန်၈ပါးကိုခေါင်းပေါ်မှာရွတ်၍အသက်ထက်ဆုံးကြင့်ကြံကြိုးကိုအထုတ်နိုင်ပါတယ်ဖရာလို့အဲ့ဒါလို့ဖလျောက်ထားလိုက်တဲ့အချိန်မှပင်လျင်ဘိက္ခုနီသာသနာသည်ခွင့်ပြုပြီးသားဖြစ်သွားပါပြီညာခွင့်ပြုပြီးသားဖြစ်မသွားဘူးလားပြိဿာအဲ့ဒီချိန်ခါမှာကျွတ်တို့မိတွေးတော်ကြီးပြီးတိမ်ထဲမှာဝင်ပြီးတော့ညက်ကမဝါစာတွေနဲ့ရွတ်ဖတ်ပြီးတော့ဖြစ်တဲ့ယဟန်မိမမဟုတ်ပါဘူးအထဂရုဓမ္မပဋိက္ခဏဥပတံပရာတဲ့ပြိဿရှစ်ပါးသောဂရုဒံတရားကိုခံယူတဲ့ယဟန်မိမကြီးဖြစ်သွားပါပြီလေဗျာသာသနာမှာရှေးဥပထမပေါ့လေဘိက္ခုနီသာသနာမှာပြေတာကြီးတိမ်လဲဝင်ပြီးတော့ကျွတ်တို့ယဟန်ခံနေရတဲ့ယဟန်မိမဟုတ်ကဲ့လားညက်ကမဝါစာတွေနဲ့ရွတ်ဖတ်ပြီးတော့ပြုတ်ရတဲ့ယဟန်မိမဟုတ်ကဲ့လားအထဂရုဓမ္မပဋိက္ခဏဥပတံပရာဆိုတာရှစ်ပါးသောဘုရားကုရုမြတ်ပေးတဲ့ဂရုတံတရားကိုခံယူ၍ယဟန်ဖြစ်သွားပါတယ်တဲ့ဗျယဟန်မိမဘိက္ခုနီမကြီးဖြစ်သွားတယ်ဆိုကြပါစို့နောက်တရားနာပြေတာကြီးမိတွေးတော်ဂေါရမီသည်မြတ်စွာဘုရားကိုယ်တော်မြတ်ကိုရှောက်ထားပါ
Taro Piaare Ngaya Gon Nang Veng Lure Atwe Paya Dami Roma Belu Belu Shi Sepiro Saunye Ya Vamale Paya Lute Yau Taro Nya Swa Paya Kuro Nya Jiga Midwira Gute Ya Horo Mubi Te Ya Horo Achein Kama Ve Te Ya Piso Ne Achein Midwira Ji Pheto Vare Jigda Midwira Ji Kwa Vare Achein Kama Yahantanga Yau Jai Hanya Gu Koro Mubi Chitaro Dilane Dia Chinga Salo Nafayadi Mima Miago Yahan Quim Yahan Mima Piyan Quim Beda Chitaro We need Pinya to Kutoto Mubadia Adi Chima Vele Midwero di Goramigo Upese Use Ha Yahan Mima Apina Jodo Naya Rom Mima Rigo Yahan Piu Bela Paria Adi Dongaro Bekunia Shima Shi Leven ชื่ออะไรเบิกอ่ะอสาสรเบิกุเนี่ยมาเปี้ยส่งเลยบ่มาเปี้ยส่งเลยတော့จွတ်တို့တစ်ဖက်သောယဟန်ယောက်ျားနဲ့ရင်จွတ်တို့ယဟန်ပြုတ်ပေးရတာဖြစ်တော့အဲ့ဒီယဟန်မိမငါးရာတို့ဒီဧကတောဥပတံပန္နဘိက္ခုနီလို့တစ်ဖက်သောယဟန်နဲ့ရင်ယဟန်ဖြစ်သွားတယ်ဆိုကြပါစို့ဘယ်နှဖက်သောယဟန်တို့မြတ်အဲ့ဒီလိုနဲ့တရားနာပြည်သားကြီးမိတွေ့တော့ခေါ်ရမီးဒီမြတ်စွာဘုရား အထကရုဓမ္မပဋိက္ခဏဥပသမရာဖြစ်နေယဟန်မိမ္မာဖြစ်ကိုခံယူပြီးတော့လာခဲ့ရ။နောက်မြတ်စွာဘုရားကိုရောညာကြီးတန်ခိတ္တသုတ်ဒေသနာကိုဟောကြားလို့နားရသဖြင့်မိတွေ့တော်ခေါ်ရမီးဒီယဟန်ဓမ္မိမ္မာကြီးဖြစ်ပါသည်ပြိဿာ။အာသဝကုန်ခံလို့ယဟန်ဓမ္မိမ္မာကြီးဖြစ်သွားပါလားပြု။ဖြစ်သွားပြီနော်။နောက်ဟု တို့ဘုရားကိုယ်တော်မြတ်ကနန္ဒကောဝါဒတုတ်ကိုလည်းပဲဟောကြားလိုက်တဲ့အချိန်ခါမှာ900ကောဘိက္ခုနီမတို့ဒီသောတာပန်တဂရာကအနာဂံယဟန္တာကြီးတွေဖြစ်သွားတော်မူကြပါတယ်ဗျာ။ဘုရားကိုယ်တော်မြတ်ကြီးဒီတာဝတိပြီဇေရဝံရွှေကျောင်းတော်မှာတည်င်းသုံးတော်မူခြင်းအခါဘိက္ခုနီမများကိုဧဒရေပေးတဲ့နေရာ เอตระกังเบขุยมะมาตาวิกานังเบขุนีนังรัตเตญูนันยะติธัมมหาปะสาปฏิโกรมิลุยารุอักขะลูโลပြောရင်ยารุပေါ့จังกันทုံးเนี่ยสาโลပြောရင်เอตระชิตาโรชิตมิโรเบขุนีมาอปองโรတွင် မြင့်အတိုင်းအရှိကိုသိမြင်တဲ့နေရာမှာငါဖယားအောင်ငါဣမိတွေတော်ဖြစ်တဲ့မဟာပဇာပတိဂေါရမီအမြတ်ဆုံးပဲလို့ဒီယာရုကြီးအပ်ဒီယူရယာရုကြီးအပ်ပြီးတော့မြတ်စွာဘုရားကိုရောမြတ်သည်ဝေတာလီမဟာဝုန်ကျောင်းတက်ကြီးမှာတည်င်းသုံးတော်မူခြင်း ဝေသာလီပြည်ရဲ့အတွင်းမှာပဲတရားနာပိဋကဘိက္ခုနီမှာကြောင်းရှိပါဘုရားတက်တော်ထင်ရှားရှိတော်မူစဉ်အခါတုန်းကယဟန်မိမ္မများကိုမြို့အတွင်းမှာသာလျှင်ဘုရားကိုယ်တော်မြတ်ကနေစေပါတယ်။ဒါကြောင့်ဝေသာလီပြည်ဘိက္ခုနီကျောင်းမှာတည်င်းသုံးနေတဲ့တက်တော်အပြင်130ရှိတဲ့မိတွေ့တော်သည် ဘေခုနီသာသနာကြီးစပြီးတော့တည်တောင်းလာခဲ့ရာဖလတ်တမဘတ်ကိုဝင်စားရင်းနဲ့ပဲပြစ္ဆဝခန္ဓာဆင်ခြင်လိုက်တဲ့အခါမှာအော်ငါသက်တန်းဘယ်လောက်ရှိပါလေဦးမရုံဒီလောကကြီးထဲမှာငါဘယ်နှစ်ရက်လောက်နေခွင့်ရှိပါလေဦးမရုံကြည့်လိုက်တော့သူ့အာယုသင်္ခါရကုန်းနေတာကိုတွေ့ ငါသည်အသက်တော်နဲ့ရှည်ခဲ့ပြီးအသက်လက်ကြီးခဲ့လှပြီးငါသည်ငါဤသားတော်ဖြစ်တဲ့ဂေါရမမြတ်စွာဘုရားပရိနိဗ္ဗာန်ဆန်းတဲ့ပွဲကြီးကိုလည်းငါနှွှဲ့နိုင်တော့မည်မဟုတ်လေဝဲရလက်ရရန်ဖြစ်တဲ့ရှင်မောက္ကလံရှင်သာရိပုတ္တရာကိုရောမြတ်များရဲ့ပရိနိဗ္ဗာန်ဆန်းဝင်တဲ့ပွဲကိုလည်းငါမှီတော့မည်မဟုတ် ငါဤတူတော်ဖြစ်တဲ့အာနန္ဒအရှင်မြတ်ရဲ့ပရိနိဗ္ဗာန်ဆန္ဒကိုလည်းငါမှီမည်မဟုတ်
nga i ta ro yahanda yi nanda ma che tu pari naiban samwe le nga mi mi pi mi ma ho nga i mi ro le ya hu la le da kwa shin maha kattaba kuro mya ji go le pari naiban samwe phu khwen ya ro mi ma ho nga pari naiban sa ya a chain tin ta phin ta ro phaya go le yauk tha ma be lo မြတ်စွာဘုရားကိုရောမြတ်ကြီးဤခြေတော်ရင်းသို့ရောက်အောင်မကြွခင်ဘိက္ခူနီမများကိုခြေသမီးတို့မတော်ကြီးသည်အသက်တော်ကလည်းကြီးခဲ့ပြီပါရိနိဗ္ဗာန်ဆိုင်ရာအာယုသင်္ခါရကလည်းကြာရောက်ခဲ့ပြီတို့ဖြစ်၍ငါသည်တတော်ဘုရားကိုလျှောက်ထားပြီးတော့ပါရိနိဗ္ဗာန်ဆံတော့မယ်မိတွေတော်ကြီးကြံတယ်လို့ပဲ900သောဘိက္ခူနီမများကလည်းပဲအဲ့ဒီအကြံတော်ရှိအဲ့ဒါနဲ့မိတွေတော်ဂေါတမီဒီမြတ်စွာဘုရားကိုရုံးမြတ်ထံကြွလို့မြတ်စွာဘုရားရဲ့မိတွေတော်ဒီအသက်တော်130ခုအသက်တော်ကလည်းကြီးရင်ပြီးတော့လာခဲ့ပါပြီတန်းလို့ဆိုရင်ကျေနပ်တော်မူပါတော့ခွင့်ပြုတော်မူပါတော့သာသနာတော်ကြီးမိမ့်မာတွေယဟန်ဝစ်ပြီးတော့နိုင်ဝတ်သူကတိနိဗ္ဗာန်မဖို့ထီအောင်ဘိက္ခုနီသာသနာကြီးကိုလည်းမိတွေတော်ခွင်တောင်းလို့တတော်ဖရာခွင့်ပြုခြင်းအရာခုနှစ်နှစ်ရှစ်နှစ်အရွယ်တွေကစပြီးတော့သောတာပန်တဂရာကစသည်ဖြစ်လို့မိမတွေလည်းမဖို့ရလို့နိဗ္ဗာန်ဝင်းကုန်ကြပါပြီသာတော်ဖရာဒါကြောင့်မိတွေတော်သည်ပြိနိဗ္ဗာန်ပြုရအချိန်တန်ပါသဖြင့်တတော်ဗျာပရိနိဗ္ဗာန်ပြုရန်ခွင့်ပြုတော်မူပါဗျာလို့အဲ့ဒါလို့မြတ်စွာဘုရားကိုရှောက်ဒီလိုမြတ်စွာဘုရားကိုရှောက်တဲ့အချိန်ခါမှာတရားနာပရိသတ်ကြီးရှင်ရာဟုလာတို့ရှင်အနန္ဒာတို့ရှင်နန္ဒမထေရတို့မိရေတော်လျှောက်တဲ့စကားကြားလိုက်တာနဲ့တပြိုင်နက်ယာဟုလားကလည်းယဟန္တာဖြစ်နေလို့သာရောနန္ဒမထေရကလည်းယဟန္တာဖြစ်နေလို့ပူဆွေးပရိဒီဝတောကတွေတော့မရောက်ကြပါဘူးယဟန္တာကြီးတွေကဓမ္မတန်ဝေကဖြစ်၍လောကကြီးပြီးဖြစ်ပြီးကပြတ်တတ်တာဟာဓမ္မရာပါပဲလားဘယ်အရာဝတ္ထုမှမချမ်းချွင်းမနဲ့တနေ့ကျတော့ကုံချင်းဆုံချင်းပြည့်ချင်းနဲ့ပြကြရမှာပါဘဲကလားလို့ဓမ္မတန်ဝေကားတွေဖြစ်ကြတော့လေညီတော်အနန္ဒာကြတော့သောတာပန်လေးလောက်သာရှိတော့ပရိဒီဝမထိန်နိုင်။ဩမိရတော်ကြီးပရိနိဗ္ဗာန်စံတော့မတဲ့ဘိက္ခုနီတာလနာကြီးရအောင်ခွင်တောင်းပြီးတော့လာခဲ့တဲ့မိရတော်ကြီးပရိနိဗ္ဗာန်စံလို့ရှိခြင်းဖြင့်မိတွေတော်ကြီးသက်တော်ကြီးလိုပရိနိဗ္ဗာန်ဆံသွားသလိုငါရဲ့နောင်တော်ဖရာလည်းပဲမကြခင်ပရိနိဗ္ဗာန်ဆံတော့လိမ့်မယ်ထင်တယ်တွေးပြီးတော့အရှင်ကြီးပူလိုက်ဟာတန်တိန်ဂောရမိယတိနတ်လူဘုရောပိနိဗ္ဗုတိန်ဝိသတိနာစီရေနေဝအဂရိဝနိရိန္ဒနောလို့သောတာပန်ဆိုတော့ပရိဒီဝငူကျွေးသေးတာပေါ့ဘုန်းတော်အလုံးနာမြမသတ္တဝါအပေါင်းတို့ဂောရမီမိတွေတော်ဂောရမီကြီးသည်တန်တိတိခရခသိချုပ်ငင်းပြကြွေကစုတေသေလွန်ခြင်းတို့ဟာယတိဩရောက်ရခြေတော်မီတကားမိရတော်ဂောရမီဒီပရိနိဗ္ဗာန်ဆံဝင်လို့တေချင်းတို့ရောက်တော့မှာပဲတဲ့လူနာမြတ်မသတ္တဝါအပေါင်းတို့ကိုခေါ်ခေါ်ပြီးတော့ဘုရောပိနှောင်းတော်မြတ်ဘုရားကြီးပြီလေနိရိန္ဒနောလောင်စာကုန်လေပြီးတော့အဂိရိဝမိဘုံကြီးကဲသို့နတ်စီရိနေဝမကြမီအတွက်လိုက်ပဲခရင်တတေပရိနိဗ္ဗာန်ဆံခြင်းသို့ခစ္စတိနုနာဩရောက်တော်မူလေလိမ့်မလား
मेरे राज्य परी नहीं बस संदलो नौनो भयाने परी नहीं बस संदो माफे ओलू नबिया माता टवा अपाउनो नारी बलो लोबी रो पिया बा मधोने परी दीवा गु मचे नहीं शाबु फो दीरो परी नहीं बस समे सुरे अजांगो जा जा रे अम्योदमी म्या गले वाई ओंपी रो सुजा पचांगो जा मिले रो घर में भी छोवा म्योदमी म्या गुटे जा दिया वे म्यस्वा भया अठंडो दो जुआ म्यस्वा भया अठंडो दो जुआ पीरो परी नहीं बन पियां कुंडल लेके चिखामा भया गुरो म्या का ठीनं धमा भी तमे ये वाला वी मटिगटा एवं ठेठे पहाड़ नठाऊं ऐ ढेर ढाबे डी घोरमी लो भया गुरो म्या का मिले रो चीतान परी नहीं बामसाले मैं मान्या गो लोका टक्के माँ अबे भावसों सुसोया ठाना ली मैं मान्या लो लोका टक्के माँ चीतान ठेने जा वाले मैं मान्या ली अबे मैं जो सुवेया ठाना जी पिटे लो लोका टक्के ढीलो पियो ने जा रे दो पिटे अड़े मिले रो तगुरोरी प्या पीरो मा परी नहीं बस साले रो तगुरो मा प्या वे ने परी नहीं बस साले ने लो भया गुरो म्या गम्मे नो मुवी मिले रो तगुरिया री हा प्या लग में सोये फिर ओ नारु डरवे भी मेम्मा म्या भी इम्मटा अभी म्या पावे फिर फिर भय भया दना भय पोपो म्याजुआजो अप्लेटे सुवे या ठाना हा मैं मालू ढीलो गारो डरवे ठेने जाजो ले मिलवे रो डगुरो प्याले में सोये फिर ऐरी अठेनुए प्यालो भया तादना रो मा वे या बीरो यहाँ बीरे मैं माम्यावी ठीके तो अच्छोसी ठीके तो डगो ऐडी बाटे ने बीजों भी म्याजुआ छे मुन ठोपना राठे योंची तवे मुरे पिपो लाली में मिले रो अरिरो मामेरो जीवी म्यास्वा भया कुरो म्याची आ तारो भ्यारे लउची मोबिरो तारो भया इछे बवारो गो दूगले संग पिरो छे बवारो गो मेरो जी प्यारो मुबा ओ छे रावगले संगो मुले पाभयालो ले उठारो वैखुनी अम्योदमी आया रोगले अपामा यक अला म्यस्सो भया चीबोवारो ले सं पिरो मेरोजी प्याले सलेखना असुने पीजुना मुरे चीबोवारो गो उने टाइलो तारो भया नाउ सोंग पुम्योगरो जिमा भया तारो ई चीबोवारो अउ प्यायावी नाउ नाउ का पुम्योयां अकुमशीरो भया तारो भया गो मिडवे रो घोरमी भी, अमारो मैं माया नहीं वास संबीरे ना, तारो भयागो मुझ पां बीवी, ना उपाय मातों ये लाऊ अच्छा माँ, भयाज भी रो माँ मिडवे रो जी इतना अजीन नंदा मिलना उपाय मैं उखे वाली भया, तारो नंदा उपाय मैं उठे चिकामा मिमी येंदुए नंदा दागले गु अठीनो म्याठा अलु तारो भया अलाउ मेनाले गु मिडवे राधी नो छोटा चुए पिरो मिके अयेंगे दु तारो गु चूजू जुया के वादी भया तो फिर भी अड़वे चीजू ची मारे होरी में भया गु तारो भया पिंगनो कोयों फ्लप पिरो खाना कोले उबिया रोगा मेरा जी नक्शों फूमियों जी मारे भया शूजा जी मारे भया लो दोनों छोटा जोए बिरो मुए लागे रे भया गुरो म्या युब गाया रोजी गो फूमियों जी लो ले उठा लाई डोली ते याना भी ता भया गुरो म्या का मेरा जी आ ढीलो अपोगा जान था रे कोयों ते अंगु फूम बिरो प्या लाई शिवे असिंगा तो वें नेरे भया कुरोम्या ये छबाई युवकाया रोजी को आया आऊं फूलों
โอ้ไปคุณีมางายารุกาเลยเม็ดตองมะขับเพเนเลอะอูกะเลเดฉีลุยัสวะพะพะยาตะบี้โดมาโดเลยนาวซงพูเหมียวกระโดยะจิมาพะยาพะยาตะบี้โดมาโดทีเลยเวปรินิพพานสัมบารโดมีพะยาลุชอกทาปี้โดอายะปายะเม็ดตองมะขับเพพูเหมียวกระโดจะบาเดปริตะยะหันดาจีรีโซโดเลยมีดิภิกขุณีมะมะမြေရေတစက်ကြတော်မမူကြရလားပြိဿာဘိက္ခုနီယဟန္တာမကြီးတွေမြေရေမကြကြတော့လဲဘေးကနေပြီးတော့ကြည်နေကြတဲ့ပုထုဇဉ်ယဟန်နေမြေရေမဆင်နိုင်ညီတော်အနန္တဆိုရင်သောတာပန်လေးသာဖြစ်သေး၍မိတွေတော်ကြီးဖျားပရိနိဗ္ဗာန်စံတော်မဲလားဖျားမိတွေတော်ပရိနိဗ္ဗာန်စံတယ်လို့နောင်တော်ဂေါရမသဗ္ဗညုဖယားရှင်ကိုရောမြတ်ကြီးလေမကြခင်ပရိနိဗ္ဗာန်စံတော်လိမ့်မယ်ထင်တယ်ဖယားလို့ညည်ရည်ဖြိုင်ဖြိုင်ကြ။အိုးချစ်သားအနန္ဒအရှင်မြတ်ညည်ရည်မကြလင်မပူဆွေးလင်ပူဆွေးရမယ်အချိန်ခါကာလမဟုတ်တော့ဘူး။မိလေးတော်ဒီသားတော်ဖယားထမဘိက္ခုနီသာသနာကြီးခွင့်ပြုရန်လျှောက်ထားတော်လေမြတ်စွာဘုရားခုမပြုတ်ကနဲ့ပယ်ခဲ့တဲ့အချိန်ခါမှာခြေသားအနန္ဒအရှင်မြတ်တဲ့တတော်အရှင်မြတ်သွားပြီးတော့လျှောက်ထားလို့ဟောဒီဘိက္ခုနီသာသနာကြီးကိုခွင့်ပြုခဲ့ပါတယ်တတော်အနန္ဒအရှင်မြတ်ရဲ့ကျေးဇူးတွေလည်းအင်မတန်ကြီးလှပါတယ်ဖခင်နောင်ဖခင်ကိုလှုပ်ကြွေးရအမှုဒါလေးကိုပဲရှေ့ရှုပြီးတော့ပရိဒေဝတွေတောက်မနေပါနဲ့ပရိဒေဝရေသိမ့်တော်ညှိမ့်တော်လို့ညီတော်အာနန္ဒအာမိတော်ဂေါရမီကြီးသည်တရိပေစကားပြောကြပြီတဲ့နောက်မြတ်စွာဘုရားရှင်ရွှေမြတ်တော်ကြီးအာရအောင်ဖူးလို့မြတ်စွာဘုရားတဲ့ဘုရားတပည့်တော်မသည်မြတ်စွာသောအပြစ်တွေလည်းရှိခြင်းရှိနေပါလိမ့်မည်ဘုရားဘုရားတပည့်တော်လျှောက်ထားပါရစေဘုရားရဲ့လို့ဣတိယောနာမလောကကသဗ္ဗဒောသကရောမလာယရိကောစဣတိဒောသောမေခမာတုကရုဏာကရာမြတ်စွာဘုရားတဲ့မိမဆိုတာမြတ်စွာအပြစ်ရှိတဲ့မိမတွေပါဗျာဒီလိုမြတ်စွာအပြစ်ရှိတဲ့မိမအငြိအကျစ်ရှိတဲ့မိမသည်တတော်ဖရာရဲ့အပေါ်၌တစုံတစ်ခုအပြစ်များရှိမိကြပါရင်ဖြင့်ဟောဒီမိရွေးတော်ကြီးကျေးဇူးကြီးလုံးလို့နှုတ်ချတိုက်ကျွေးကြတဲ့မိရွေးတော်ကြီးအားတတော်ဗျာတိခဏတော်မူပါခွင့်လွတ်တော်မူပါဖရာလို့လက်အုပ်ချီမိုးရှိခိုးကြတော့ပြီးတော့မြတ်စွာဘုရားကိုတောင်းပန်လျှောက်ထားသည်မိမဆိုတာအပြစ်ရှိတဲ့ဘိသကြီးအဲ့ဒီအပြစ်ရှိတဲ့မိမဖြစ်နေလို့တတော်ရဲ့အပေါ်မှာတစုံတစ်ခုအပြစ်တွေများရှိရင်မိတွေတော်ကြီးရဲ့အပေါ်မှာအပြင်းမထားပဲနဲ့သီခံခွင့်လွတ်တော်မူပါဘုရားလို့ဘုရားကိုရှောက်ပြီးတော့မိတွေတော်ကြီးဘိက္ခုနီမှပြုခြင်းလုံးလို့တတော်ဘုရားကိုအမျိုးမျိုးတောင်းပန်ခဲ့ပါလို့ဘုရားတစ်ချိန်တခါမဟုတ်အဖန်တလဲလဲတောင်းပန်ခဲ့ပါသည်ဘုရားအိဋ္ဌိကာနိစ္စပဝိဇံယဟံသာစိမ့်ပုဏ္ဏဘုနံတထစေအထီတော်သောမေတံခမတုနရသဘာဘိက္ခုနီမမြတ်ယဟန်ပြုရန်တွင်သာတော်ကိုဇွတ်တရွတ်ဒယောတော်ပါကြီးအဖံမောင်အထထတောင်းမောင်မိခဲ့ကြများမေတော်ကြီးအပြစ်ရှိသလားသာတော်ဖျားဒီလိုတောင်းမောင်မိခဲ့လို့ဟောဒီမိရွေးတော်ကြီးအပြစ်တော်ကြီးရှိမဲ့ဆိုရင်လေသာတော်ဖျားတိခဏတော်မူပါခွင့်လွတ်တော်မူပါဖျားလို့မြတ်စွာဘုရားသခင်ကိုယ်တော်မြတ်ကြီးအားတောင်းပန်လျှောက်ထားတော်မူသည်မြတ်စွာဘုရားသခင်ကိုယ်တော်မြတ်ကြီးကိုတဖန်ဆက်လျက်မယဘိက္ခုနီယောဝိဒတဝါနှုံညာယဗာတိတာတတရစေအထိဒုံဏိတာတံခမတုခမာပိတော်မြတ်စွာဘုရားတဲ့ဘိက္ခုနီမတွေရဲ့အပေါ်မှာမိတွေးတော်ကြီးသည်အမျိုးမျိုးသောဩဝါဒတွေပေးလို့သူတို့ကို
送马给完了不要。好的被哭你也还没马就也不马没着急送马我把他背的而且。马的啊比地面把他拉不要。地被哭你马的我送马的那样马的啊比的走那哭西瓜的。大老表没着急也不马地看困了找不把票了。免说还要再看古罗面积啊那要查着目的。地路那要看比的去看嘛。没对着过着没的。免说还要古罗面积三大着哎呀。大老板啊我这个别的钱呢。这个别的钱那个人没着急没对着急的。没马路的时候咱免说啊必须的。啊必须有那么个。反正古老庙也大大那种嘛没马的等我为了这样啊透露一下那么啦。没包括我骗那么啦也喽。这体力个啥比着。啊没有没有等那样喂老哥的亏嘛啊天地的嘞。没嘛这些阿宝嘛天气要没着急的过不来把着拉着打着也三大姑娘阿弟弟都批为打着培养阿廖齐母西口个着路被路的过不来哈的别的来说眼片盘身来打这样那被打阿娘子被路阿娘子来姑娘来没对着弟娘来没对着刚给嘛变得比着一段路没呀那样那这样那别的没对着高着没的看他鼓励快别来那鼓励模糊呢后来那别的鸡阿娘鸡阿娘鸡地路阿娘鸡别呀嘛这旁边别别的奶奶里过来别着母来的闹着看没着一里足一看到哥哥阿娘米奥把特别的别的来这看表瓜的也是奥表瓜啊没追到这边要瓜完了咦没信不表瓜的哈不了要哈你是来了啊扑苗比到你家的路大瑞我不能骗了啊多加波拉来多加表瓜来多多加是加我拉的人那样我们体温的了我体温的温的了的骨头骨别来闹多的别提昂别人说的面目到你骨体有了没有那样的压力呢哎地位的用啊谁的用的呀我见的的骨呀骨呀骨呀没有那样的压力呢不也在这老给变压力变急吧就这个阿丹你穿了就这个阿丹你穿了哦就都阿闹那个你那个压力嘛说路线就都没有胡娃娃地来嘛地娃娃这里有人嘛进来也把人有面当家把人都没在这所以呢路里也阿丹你们好胡又当不昂路过的家里我们明亚人有泪没什么好这个也拼了着好比了有家的路老给别人的道嘛这老冲啊比了没用那老昂拼了人老狗的呀玩菜呀把娃娃娃个西部给的孤独啊红绿叫拼不下去比了拉的这个哎呀这不要咱们讲理完呢就得看得看三零路哦我讲的阿道阿亚雷巴苏达勒带苦的马都没大西吧还要阿亚雷巴讲马呢三阿亚雷巴讲马呢跟阿亚雷巴讲马呢老哥阿亚雷巴讲马呢这个阿亚雷巴讲马呢讲了没亚巴不哪里够娘们没完呢好奶妈不骗妈骗奶妈们来了讲耶阿有了那个屁呀暖到了刚屁呀这这个照片面目到你个体育老比着马哈巴成为面一个体育比个
င်မှာဇင်းညံလျောက်ပြတဲ့တရားနာပိဋကရေဘသူမှမျက်တောင်ခတ်ရမှာကိုသတိမရကြဘူးမျက်တောင်မခတ်ဖဲနဲ့ကြည်ပြီးတော့တကိုးပြတာတွေကိုကြည်ညိုနေကြဘေခုနီမန်900တို့ကလည်းအမျိုးမျိုးသောတကိုးပြာဓိဟာတွေကိုပြကြသည်ဒီလိုတကူပြာဒီဟာဒီပြပြီးတော့လာရမှမိတွေးတော်ကြီးသည်ခြေဘွားတော်အောက်ပြန်ဆင်း၍တတော်ဖျားတဲ့တတော်ဖျားရဲ့အပေါ်မှာကျေးဇူးများတဲ့ဟောဒီမိတွေးတော်ကြီးအားတတော်ခွင့်ပြုခြင်းအရာကျေးလဲကျေးနပ်လှပါပြီအမျိုးသမီးပိုင်းဆိုင်ရာသာသနာဝင်ထံယဟန်မိမတွေပြုကြလို့မက်ပေါက်ဖို့ဝင်နိဗ္ဗာန်ဝင်တဲ့ပုဂ္ဂိုလ်တွေလည်းများကြပါပြီဖရာတို့ဖြစ်ပြီတတော်ဖရာအသက်တော်ကလည်း120ရှိလို့အသက်တော်လည်းကြီးရင်လို့အဖွားကြီးလည်းဖြစ်ပါပြီမိတွေတော်ကိုခွင့်ပြုတော်မူပါဖရာခွင့်ပြုတော်မူပါဖရာလို့အဲ့ဒါလို့လျှောက်ထားတော်မှာဖရာကိုတော်မြတ်ကြီးကလည်းမိတွေတော်ကြီးတဲ့မိတွေတော်ကြီးအပေါ်၌အပြစ်တစုံတရာတစ်ခုဘာကမှမရှိမေတော်ကြီးအပြန်ကြားပြီးတော့အပြစ်ပြောစရာလည်းဘာကမှမရှိမေတော်ကြီးတို့ဤပရိနိဗ္ဗာန်ပြုရာကိစ္စမေတော်ကြီးတို့သာလျှင်ပြီတယ်လို့မိန့်တော်မူလိုက်တော့မိတွေးတော်ကြီးသည်မြတ်စွာဘုရားကိုတော်မြတ်ကြီးအလက်အုပ်ချီမှုရှ िख ိုးကတော့ပြီးတော့ဘုရားအပမခွာ၍ဟောတရားနာပိဋကဘိက္ခုနီမကျောင်းသို့ပြန်ကြွကြပါသည်ဗျာဘိက္ခုနီမကြောင်းလို့ပြန်ကြွတဲ့အချိန်ခါမှာဟိုကျွတ်တို့ယောက်ျားလို့ဆိုရင်တော့တင်ပလင်ခွေမှာပေါ့ဒါကမဟုတ်ပါဘူးဟိုမိမများတရားနာပိဋကကြီးဖျားကြော့တဲ့ခါဒူးတုံမထိုင်ဘူးလားပိဋကအဲတင်ပလင်မိမများတင်ပလင်ခွေတယ်ဆိုတာအဲ့ဒီပုံစံမျိုးပဲမှတ်အဲ့ဒီပုံစံမျိုးပဲမှတ်ပါကျွတ်တို့ယောက်ျားတွေလို့တင်မလင်ခွေးထိုင်တာမဟုတ်ပါဘူးဘိက္ခုနီကျောင်းတော့ပြန်ပြီးတော့ဖယားကြော့တဲ့အခါခမည်းတော်တန်ဃာတော်တွေကြော့တဲ့အခါလို့အဲ့ဒီထိုင်တယ်လို့တရားနာပိဋကတစောင်းဒုတုတ်ထိုင်ပြီးတော့လေမိတွေတော်ကြီးနဲ့တကားဘိက္ခုနီမ900တို့သည်မိတွေတော်ကြီးကစလို့ပထမဇံကိုဝင်စားတော်မူပါသည်လှုပ်ဖူးပေါ့လေငြိမ့်နေသပေါ့ဘေးကနေပြီးတော့ကြည့်လို့မြားစွာသောအမျိုးသမီးတို့သည်အုံအုံကြွကြွနဲ့မေတော်ကြီးမေတော်ကြီးသမီးတို့ကိုထားပစ်ခဲတော့မှလာနဲ့ဝိုင်းအောင်ပြီးတော့ငိုကြတော့လေဇံဝင်စားပြီးတော့ပရိနိဗ္ဗာန်စံတော်မူဖြစ်ပြီးမလှုပ်တော်ပြီဘိက္ခုနီအမျိုးသမီး900တို့ကလည်းငြိမ်ပြီးတော့ပထမဇံကစပြီးဝင်စားကြသည်ဒီလိုဇံတော်တွေဝင်စားပြီးတော့စတုထဇံဝင်စားပြီးတဲ့အချိန်စတုထဒဏ္ဏဖြင့်မေတော်ကြီးနဲ့တကားအမျိုးသမီး900တို့သည်ပရိနိဗ္ဗာန်စံကြလေသည်လှုပ်တော်ဘူးပရိသတ်ရေမလှုပ်တော်ဘူးမလှုပ်ပေမဲ့လို့လဲလဲမသွားဘူးတဲ့ပရိသတ်ကြီးအာအသင့်စရာကြီးဒီတိုင်းမဲ့ငုတ်တုတ်ထိုင်ရဲ့သွားကြည့်လိုက်ပြန်တော့လဲထိုင်ပြီးတော့နေတဲ့အတိုင်းပရိနိဗ္ဗာန်စံနေဆိုတော့လူလိုကြည့်လိုက်မယ်ဆိုရင်သေးတယ်လို့တောင်မထင်ရဘူးဒီတိုင်းထိုင်ပြီးတော့ပရိနိဗ္ဗာန်စံရအဆန်းတကျပေါ့အဲ့လိုပရိနိဗ္ဗာန်စံတဲ့အကြောင်းကိုမြတ်စွာဘုရားသခင်ကိုရိုမြတ်ကြီးအားလျှောက်ထားလိုက်တဲ့အချိန်ခါမှာမြတ်စွာဘုရားသခင်ကိုရိုမြတ်ကြီးကမိလွေတော်ကြီးနဲ့တကားဘိက္ခုနီယဟန္တာမကြီးတွေ900တို့ကိုမိသင်ကြိုရန်အတွက်မိန်ကြားတော်မူတဲ့အချိန်ဤသောအာနန္ဒာသည်ထွက်ကြွ၍သံဃာတော်အပေါင်းတို့ကအိုးအရှင်ဘုရားတို့အရှင်ဘုရားတို့ကြွတော်မူကြပါကုန်လောဘုရားကိုယ်တော်မြတ်ကြီးမဖယားနိုင်ဝလာပြီတဲ့နောက်တတော်ဖြစ်တဲ့
ပိတ်တထအလောင်းမင်းသားလေးကိုနှုတ်ချတိုက်ကျွေးမွေးမြူးခဲ့တဲ့မေတော်ကြီးသည်ပရိနိဗ္ဗာန်ဆံလေးပြီအရှင်ဘုရားတော်တင်းကျွရအတွေ့ဝဲဝင်ကြပါဘုရားကြွတော်မူကြပါဘုရားကျေးဇူးကြီးပါတယ်ဘိက္ခုနီသာသနာကြီးကိုတည်တော်ခဲ့တယ်တတ်တော်ရှိတော်မူတဲ့မိတွေတော်ကြီးသည်အခုမရှိတော့ဘူးကြွကြပါဘုရားကြွကြပါဘုရားလို့ ရှောက်ထားတော့တန်ဃာတော်များကလည်းဝမ်းမြောက်ဝမ်းသာဖြင့်ဖခင်ရဲ့မိတွေတော်ကြီးဖြစ်သည့်အလျော်စွာမိတွေတော်ကြီးအားမိသိမ်ကျူရန်အတွက်အားလုံးကိုတန်ဃာတွေအကုန်ထွက်ပြီးတော့ကြွလာကြကြွလာပြီးတော့မိသိမ်ကျူမဲ့နေရာမိတွေတော်ကြီးနဲ့တကွာဘိက္ခုနီမယဟန္တာမကြီးတွေငါရတို့အတွက် တရားမင်းကအဖန်ဆင်းခိုင်းလိုက်လို့ဝိသေကြုံနတ်သားကလည်းဟောတရားနာပိဋကပြတ်တတ်တိတလားရေဆင်းရှင်သေးလောင်းတိုက်ကင်းနဲ့အမျိုးမျိုးဝင်ထင်းပြီးတော့နေအောင်မိွေးတော်ကြီးကလည်းပဲပရိနိဗ္ဗာန်မစံငရဲကူကမိွေးတော်ကြီးရတကုအဋ္ဌိပဖြင့်နေသည်ပူတဲ့အယောင်ကိုမပြလာရောက်ခဲ့သူအေးမြတ် နေကင်းဤပရိနိဗ္ဗာန်ဆံလို့ထင်းမုံမောတင်ပြီးတော့မိရှုမဲ့အချိန်ကြပြန်တော့လဲဟိုအထက်ကောင်းကင်ကနာတရားမြမတွေစုယုံပြီးတော့လာကြဒီလိုနာတရားမြမတွေစုယုံပြီးတော့လာကြတဲ့အချိန်နတ်တွေမြမတွေရဲ့ငိုကြွေးကြတဲ့အတန်တွေအမျိုးသမီးများတို့ရဲ့ငိုကြွေးကြတဲ့အတန်တွေ ဒီအတန်းတွေကလည်းတရားနာပိဋကကြီးအထက်အောက်ထုံချင်းပေါက်လို့ကျွတ်တို့သုံးလောကထွန်ထားသဖြင့်ညွတ်စွာဘုရားသခင်ကိုရောမြတ်ကြီးပရိနိဗ္ဗာန်စံတဲ့လူလိုပြောရင်ဖယားကိုရောမြတ်ကြီးသေးတဲ့ပွဲတဲ့တောင်စီကားတဲ့ပြိသာစီကားရောပေါ့ဖယားကိုရောမြတ်ကြီးကိုယ်တိုင်လဲနာတရားမြတ်မတွေရှိကနောက်လူသားတွေရှိက မြတ်စွာဘုရားကိုရောမြတ်ကလည်းတန်ခါအပေါင်းခြံရံ၍မေတော်ကြီးမိသင်ကြိုတဲ့နေရာသို့ကိုယ်တိုင်လိုက်ပြီးတော့ပို့တော်မူတဲ့ပြိဿာဒီလိုလိုက်ပို့တော်မူတော့အခါသာဝကရှင်သာရိပုတ္တရာရှင်မောဂလန်တို့ရှင်ရဟုလာရှင်အာနန္ဒာတို့မိတွေတော်ကြီးဤသာတော်ဖြစ်တဲ့နန္ဒယဟန္တာမထေရတို့တန်ခါတော်ဘုံမြတ်စွာဖြင့်ပုံဥကြွကြွ ထင်းမုံမတင်ပြီးတော့မိရှုကြတဲ့အချိန်ခါမှာမိထောက်ကြီးကလည်းကြည်လိုက်တာအမျိုးသမီးများကလည်းဝိုင်းအောင်ပြီးတော့ပြေးလာကြအောင်းမေတော်ကြီးဖရာမိမ့်မာတဲ့အတွက်တင်ငန်းဝတ်ဖို့တော့ဒီဘဝဘယ်လိုနည်းနဲ့မှရလိမ့်ပြီမဟုတ်ပါဘူးလို့အောင်းမိခဲ့တော်လဲမိမ့်မာများတင်ငန်းဝတ်ရမိမ့်မာများရဟန်းပြုရမေတော်ကြီးသည် မေတော်ကြီးပြည့်မြည့်ရေဘဝကြီးငယ်ကြခံလို့တားတော်ဖျားဖြစ်တဲ့တမ္မသံဗုဒ္ဓမြတ်စွာဘုရားကိုခွင်တောင်းလို့ဘိက္ခုနီသာသနာကြီးလက်စီဝင်တာယာပြီးခဲ့ပါပြီဖျားခုနှစ်နှစ်ရှင်နေရွာတွေကဆက်လို့မိမမြတ်သာသနာဘောင်ဝင်ထမ်းလို့မတရားဖို့တရားရတာလည်းများခဲ့ပါပြီဖျားမေတော်ကြီးဖျားကျေးဇူးကြီးမာတယ်မေတော်ကြီးခုဟောဒီသမီးတော်တို့ပြစ်သွားပြီလားဖျားရဲ့လို့ အမျိုးသမီးများစွာတို့သည်ဝိုင်းအောင်ပြီးတော့ငိုကြသည်။အော်မြင့်မထေဦးမကကျူးသည်မွေးမိမတာ။မိမယာမှန်နှွာမြုံကြွချင်းကာလမှာမှန်လားဗျာ။မြတ်စွာဘုရားကိုရောမြတ်ကြီးဤမဲ့တော်မဟာမယာနှွာကြွပြီးသည်နောက် မိမယာမန္တယောမြောင်းကြွချင်းကာလမှာယွံ့ရပိုက်ထွေးနှုတ်ချွေ၍မိမိရဲ့သားအရင်ကလေးနန္ဒဖွားမြောက်တာတောင်မှကိုယ်တိုင်းနှုတ်ချမတိုက်ကျွေးပဲနဲ့အထင်းတော်များလက်သို့အပ်၍မင်းသားလေးတိတ်တထဖရာအလောင်းကိုနှုတ်ချတိုက်ကျွေးကြတဲ့ကျေးဇူးကြီးတဲ့မယ်တော်ကြီးခုတော့ ဖျားသမီးလူကိုပြစ်သွားပြီလားဖျားရဲ့လို့ယွံ့ရပါရဲ့ထွေးနှုတ်ချွေ၍မိရွေးတော်အမိဂေါရမီမသာသနာတပ်ဖန်ရဟန်းမိမ့်မှခွင့်ပန်သာ၍
当个下辈子，哎妈，当个下辈子，没法呀，当个路啊苦着，没嘛的对，阿爹是呀皮路，没苦你呀，还没嘛的，你还比着金牛子呀高昂皮多嘞。地上没的个娃娃呀，他妈白白嘞，没得着买着一片，那是完了罗拉拉片路，哦。เจ้าเสียกองเนี่ยอนิสสะเตยวาล่ะพญาเนี่ยมีรวยรอจีตรงมาแล้วอ้ายอ่องผู้ควรไม่ไปอะคูรออนิสสะปิสนะเตยนี่ก็ตารู้กูทุกข์ไปบ่ล่ะอ๋ออนิสสะอนิสสะปิสนะหูไถ่เสียจะมาเอ้กระติ้งตาอะเตมะเนี่ยเห็นญาลูกเตยเนี่ยขันธ์ แม่พญาเนี่ยขันธ์นี้ตึ้งไปแล้วเปาะกวยลงมาบาล่ะพญาอะเตมะญิญญาลูกตึ้งญาเนี่ยขันธ์มีเวรมาตะเตยวะลังทั่วขวาเมียงอยู่เว้ยตั้งแต่ชาวะลังทั่วขวาลังอยู่เว้ยเมียญาชาบีเด้อมาเมียญาชาบี ทำไมยินแล้วฉันกวนไปรอเตยจีเนี่ยแม่รอจีพะยาเอ็งตาดุระฤตะลูกพะยาตัมมาตัมพุทธะผิดเตตูโนชูไตจ้วยเกเดพะยาก็มาเลยตะมะยาลูกมัตตะกาตั้วชาบ่แม่พะยาพะยาฤอสุสุกะเมียนมาเลยไนบานโอ้สิจังม่องลูกเยพะยาทำมันมิง เมียหงจั่วโลตั้วหาตะบี้รอรู้มารอปริริกว่าเมรอจีโกรออะลุอะลอตะลอเมงูจ่าราโกเปยตายเฮออะเมียวตะมี้ดิงูนี่ดาเนาะเปยตาบะซูดิงูนี่ดาโตเออะเมียวตะมี้ดิงูดาพุ่งนี้งูดาเทนนี่มาซูลูกว่า มีด้วยรอขอรำมีปริณิพพานสั่นพี่รอเทมมมอตีนโลมิชุไลต้องคาเจียนยิต้องอโยรอเมียกูญีรออานันดาก้าวอยู่ด้วยเมษวะพะยากูรอเมียชุยเล็ดดอโลมีด้วยรอขอรำมีอเมนต้องเนี่ยตะบิเทแท้อยู่ด้วยพะยาชุยเล็ดดอโลอัปปะเนี่ยพะยากูรอเมียจีกาโอ้ฉิตาฉิตามีรอ จีจาโกหลอเด้งาอาเอมตันเจซูจีเด้นุชูไตจ้วยกะเด้งายมีรวยรอจีดิยะคุมาชีรอบีอโยธาจ้วยจั่นดอบีถ้าจ่องโลกะจีผิดละตะเมียผิดละตะเมียตินคาระอสุบีตะเนจ่อดีโลเวผ่องเปลี่ยนเปสิยะมาเวฉีตาฉีตะมีรอโลอนิสสะเนสั่นละยิงเนเดตนาธรรมกะเปะโล เมษวาพญากุรุเมียจี้ก็เลยจ้องดอเปลี่ยนจั่วลูณะเปญมาตัตตวะรุก็เลยมิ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 โดยะบงฐานะโตเปลี่ยนญะบาดีปยิตาเปลี่ยนมะกุมูลาปยิตาจี้พญากุรุเมียก็เลยจ้องดอเปลี่ยนจั่วอ๋อลูณะเปญมาตัตตวะรุเนี่ยปยิตาปองก็เลยตูรุเปลี่ยนกุญญะบาทะเพิ่นขะมียะโตเลยเปลี่ยนญะดอ แต่เช่าทูร์ออกมาปรินิพพานสังฆสุปี้ตัวไปเลยอโยรอไก่พี่รออนิสสะตบตะยาดิญัสสอพะยาฮ้อมาดิอ๋อนายเปญตะเช่าทูร์ออกมาจุ๊ดแล้วไอ้เฉยมันสิบาบ่กูยอกดียอกเนี่ยอดอเมียตัวบาพี่เนาะจาจองตะยานาปิตาจุ๊ดตะยาฮ้อมนาเกินเลยจูซาพี่รอนาจาจาวาเลเซคู่เนี่ยปี้เย็นเนาะเพิ่นละขันพี่ตาตะยาเวปี้เนี่ยน้ําเลยจุ๊ดอายุสิบาเลยใบมันนี้ตัวแล้วจุ๊ดอุปมังขันพี่ฮ้อนี่บาเลยเต็นน้ํา นาถ่ายพี่တော့ไปတော့มาဖြစ်ပါတယ်သူကြောင့်အားလုံးတကာတော့မှဒီအာဒီကနေ့ဇတ်တော်ကလည်းหนีကုန်ချုပ်ပါတယ်ဖြင့်အဲခဏလေးညလှုပ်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 မလှုပ်ပါနဲ့တာရုခေါ်ပြီးအောင်တော့နေပါဦးကဲဆိုကြတကဘာလုံးမှာမြတ်တာတာချမ်းသာကိုစိတ်မြဲပါစေအားလုံးကိုယနေ့ညကြွရောက်လာကြတယ်တရားနာပိဋကကြီးချမ်းသာကြပါစေ အလုံးစုံယနေ့ညကြွရောက်လာကြတဲ့တရားနာပိဋကကြီးအကြောင်းပါကြပါစေ။ကဲတိမ်ပြန်ဖို့ကြပါစို့အတ္တဂေဟေပြောသမျှဟောသမျှတွင်က
Tapi, macam apa? Apa itu yang kalian? Siapa yang pun, mungkin tu yang bibi ada di dalam bumi itu ingin ada nak tu. Ni bukan tu dia kerja apa yang apa itu. Ni bukan tu mesti ada berkah pelai me. Ia bayar uang yang agam siapa? Cita rasmi kan lihat di kursi ni pelajaran dasar apa? Manusia mana? Yang mana? Yang jadi kau nari.